मोर बाबू तो ढंगनु नाई है बाता से तो मलाई कंदा आनबा मैं ये छन्ना ले जाइसी ते गाधी पकासी देखा जाऊनी मत कौन शोष होनी अरे मत भी शोष एठी कोठी झरणार शब्द शुणा जाउची नाई आज्ञा एटा पवन आइबे झरणा चल ए बाबू केने आइछो को मैंने गाधुची तुमको नाई दिसबार काय नहीं भीषण शोष होउची तो पानी पीवा पाई आसीछु पान पीबो सला पानी कोइले कोन पायन कहूची सेटा किसो ई भाषा रे कथा होत मु भी जान भाषा नहीं नहीं पानी पीबू ठीक है को पान पिसारा तार पछे में गाधमी पायन माने कोन रे आगे भलो करी ता कथा बार्ता पूरा बुझंतु काना खुसर खुसर हेउछ को अरे शोष होउची तो पानी पीबू कहूची ठीक है को पान पिसारा तार पछे में गाधमी अच्छा बुझी हला ता कथाटा कोन बुझी अनैले ता गादिबा जिनिस हमें देखि देलु सेठी पाई ता भाषा रे हमको गाली को मत करूची माडो फाडो इला पळैबा आकु डाकी देले एबे ठिसी दे पळै बेकार रहिबा ए आसीछु जते बेले पानी न पीजिबू पानी पीबे केते ए शोष होउची पट तो सोसो नहीं नहीं पानी पीबू केते कहमी को पान पिसारा तार पछे में गाधमी बुझिया हां कोन कहले ये कहूची कोन ना अरे तुम्हें पियो परे गाधई ता गाधैला पानी को हम पीबा नहीं नहीं प्रथमे तुम्हें पानी पियो तापरे मो गाधई भी कहूची हां खाइबा तुम दिन से खाओ खाइबा जिनिस खाइबो तमे खाइ आइछो कि पान पी आइछो को आमे पानी पीबा तमे केने आइछो तमे हेटा भी नाही जाने मुंडा पुंडा काम करे एला देखाओ तुम दिन से पीबा तम चारटा कछि भी तुमको नाही दिसबार आ गाड़ी तू किरेसन छन्ना पाइन बही जाउची कले कले जीव ढक ढक पी पकाबा एले पीबा पाई जिनिस आनी च पीबा पाई जिनिस नाई को मैं गाधी आइछि तो एंता आइछि ना किछि नाही आनी आ केमिति करि से पानी पीबा हाथ अनला करी कि ना पानी पीबो को हाथ को गोंदाली करी पानी पीबा सेटा तो गोलिया हे दिबो से गोलिया पानी को पेट भीतर नै कि रोग फोग नाना अवस्था होबा हाथ मुंडा करी कि ना पानी पीबो को हाथ रे मुट्ठी करी पानी पीबा भलो बुद्धि सिखौछु ये पटे पेटर नै बोली केते दूर दौड़ के आसुछु ये खइला करना हाथ रे मुट्ठी करी पानी पियो को ए मैं का बोलछि ती का बुझछु को कोन बचे भलो करी बुझन तू मा मुंडा पुंडा काम करनी आपण भी भाषा बुझबे मुआ को पीदि तापर कथा बाटा जे सुन गो तो के तो देखले लागु छेंदा ती गुटे छोटा आइ को या भीतर तुम जिनिस देखि देलु पान पीबा के तो नयबा के पड़बा पान पीबा के तो अनपा के पड़बा तुम तो छोटा आई को केंता करबो जी हसी गला मनीष पानी पीबा को हेले प्रथमे आटीबा को पड़िबो जति पानी पीबा लोक जति आटीबे केते बेले पानी पीबे मु सुई थली लोक झाड़ा करबा बेले आटी जति न बारिया के फ्रेश रे आटीबे जिनिस ए आंठे के अंजुला करी पीबा पाई कहूची आंठे के अंजुला करी पीबा सेमिति कथा करता करू नानी मुसला जिनिस ना ओलटे पुटी देली आ ए छोटा जे का करबो जानि छ कोन करबा पत्थर गुटे तुलबो पत्थर गुटे तुलिबा एटा के मुंडी बनाबो सेतिरे मुती दबा तुमी किना पीबो
ଇଏ ବାଟେ ଠକା ए पान पियाछु पान पिगो एतकी रकम नाही का ଆଜ୍ଞା ଆଗ ପିଇଦେବି ଆଜ୍ଞା ୟାର ଭାଷା ମୁଁ ବୁଝିପାରୁନି ଆଜ୍ଞା ଇଏ କଣ କଣ କହୁଛି ମୁଁ ଆଉ ଟିକେ ହେଇଗଲେ ମୋର ଭାଷା ବାହାରି ପଡେ ମୁଁ ଆଗ ପିଇଦେବି ତାପରେ ଆଚ୍ଛା ଇଏ ଏତେ ବଡ ଘାଇ ସେ ଘାଇରେ ଯଦି ପଡିଯିବେ ଆଜ୍ଞା ମୋ ଜିନିଷ ପତ୍ର ଭାଙ୍ଗିଯିବ ଆପଣ ସୁସ୍ଥ ସବଳ ପ୍ରଥମ ଦିଅନ୍ତୁ ଆପଣଙ୍କ ଭିତରୁ ମୁଁ ଏସଏମଏସ୍ କରିଦେଇଥିବି এই দেখা এ কৌতু ঠর পাড়ি পিয়া যায় দেখা দেখালো केते देखामी को কেতে থর দেখাইছ গো পয়েন্ট আরে তুমি সিনা সবদিনিয়া লোক ଆମେ ତ ଦିନିକିଆ ଲୋକ ଯଦି ଭିତରେ ଭିତରେ କୁମ୍ଭୀର ଫୁମ୍ଭୀର ରହିକିରି ଆମର ଭିତରିଆ ପାଟକୁ ଯଦି ଖାଇଦେଲେ କେମିତି କରିବା ତେଣୁ କରି ଦେଖା এই দেখা কৌতু ঠর পাড়ি পিয়া যায় দেখা ଆଜ୍ଞା ହୁସିଆର ଦୌଡ଼ିକି ଚାଲି ଯାଆନ୍ତୁ ନାହିଁ ଗୋଡଟା ଖସି ଗଲେ ଦେଖିକିରି ଆଜ୍ଞା ହାତଟା ପାଉଛି କି ନାହିଁ ନହେଲେ ମୋ ଗୋଡଟା ନମ୍ବେଇବି ଆଉ এই ছোট ଆଜ୍ଞା ପାଣି ପିଇବି କେତେବେଳେ ରେ କଣ ହେଲା ୟାକୁ ଦେଖିଲା ବେଳ ଠାରୁ ତ ସଲା ମୋ ଶୋଷ ମେଣ୍ଟି ଯାଇଛି ଏଇଟା କଣ ସୁସମେଟ ଆଉ ମେସିନ୍ ସଲା ଏଇ ଜଙ୍ଗଲରେ ପୁଣି ଏମିତିଆ ସୁନ୍ଦରୀ ମାନେ ଅଛନ୍ତି କି ରେ ଜଟ ଯାହାର କଥା ସୁନ୍ଦର ତା ଜିନିଷ ସୁନ୍ଦର ची तो के लाज नाही लागबा କାହିଁକି ଲାଗିବ ओइ तो ची समान ବଡ ହେଇଗଲା तोर घर के मां पाय नाही ना ନାଇଲୋ ତୋପରି ଏମିତି ଛନ ଛନିଆ ସୁନ୍ଦରୀ ନାହିଁ ଅଛନ୍ତି ନାହାନ୍ତି ନୁହଁ ଅଛନ୍ତି ହେଲେ ତିନି ଚାରିଟା କୁଜି କେମ୍ଫି ଖାଣି ଖୋଦି ଏ ଜଟ ସଲା ଏଇ ପୋଷାକରେ ତ ସଲା ଏତେ ସୁନ୍ଦରୀ ଦେଖାଯାଉଛି ରେ ଏଇଟାକୁ ନେଇକି ଯିବା ଆମ ସହରକୁ ଜିନ୍ସ ପ୍ୟାଣ୍ଟ ଆଉ ଟି ସାର୍ଟ ବି ଦେଇଦବା କେମିତି ଦେଖାଯିବ ମୋ ଭଳିଆ ହ୍ୟାଣ୍ଡସମ୍ ଦିଶିବ ଲାଜ ଲାଗୁଛି ନା ନାଇଁ ବେ ସଲା ହ୍ୟାଣ୍ଡସମ୍ ଦିଶୁଛି ପରେ ଏଇ ଧର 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 ଏଇଟାକୁ ନେଇକି ଯିବା। ଏ, ଚାଲ ଭାଇ नाही ଚାଲ मुई नाही जाय ଆରେ ଭଲରେ ଯିବୁ ନା ଦେଖିବୁ साबण बाबू ଆରେ କୋଉ ଶ୍ରାବଣ ବାବୁ ବେ साबण बाबू କେହି ଆସିବେନି साबण बाबू ଆରେ ଚାଲ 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 কেবে কেতা মানে শ্রাবণ কিন্তু আটকে করছে এই শ্রাবণী তোর কিছু এটা नाही गो तुझी যদি ঠিক বেলা নাই আইতে तू তুইলে মোর কাহি দিতা এই শ্রাবণ মাঝে চিরা কেবে কেতা মানে জট এ ছোট ভূতরে এ ছোট ভূতরে ଏ ବାପା ମତେ ଛାଡିଦେରେ ବାପା ମୋ ଭିତରେ କିଛି ନାହିଁ ଖାଲି ହାଡ଼ ହାଡ଼ ଭର୍ତ୍ତି ହେଇଛି ଦେଖୁ ନା ୟା ଭିତରେ ମାଂସ ଭରପୁରରେ ଅଛି ତୁ ୟାକୁ ଯେତେ ଖାଇବାର ଅଛି ଖାଇସାରେ ବୋପା ମା সেই মুহ ସେଇ ନାକ সেই আখি ସେଇ ଓଠ সেই বাଳ ସେଇ ଖାଳ ସେଇ ତଳ ସେଇ ଉପର মেঘ, সাগর সাগর এ সাগর কেমিতি বঞ্চিলু বে କିଏ ତୋତେ ଟ୍ରିଟମେଣ୍ଟ କଲା ବେ ସେ ଡାକ୍ତର କି କମିଲା ତ ତା ଇଞ୍ଜେକ୍ସନ ଭାଙ୍ଗି ଦେବି ଆଗ আবে এ সাগর পিকে এই অভিনয় করনা অভিনয় তু হেউছু সাগর আবে মুকো সাগর না বুঝি শ্রাবণ নাই তু কো শ্রাবণ তু হেউছু সাগর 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 আরে नाही गो এটা সাগর নাই যে এটা মোর সাবণ বাবু আয় নাইসে গো এটা তোর সর্বন বাবু নাইসে এটা সাগর আয় এটা সাগর নাই যে গো এটা মোর সাবণ বাবু আয় ତୋର ସର୍ବନ ବାବୁ ଆଏ হয় গো କୁକୁଡ଼ା ମାରି କରୁନାହାନ୍ତି ନାଇଁ ସେଥିପାଇଁ ତ ନେସି ହେଇଯାଉଛୁ ଆଉ ଅନେଇଲୁ ହେ ତାର ଯୌବନ ଦେଖି ତାର ବୟସ ଦେଖି
বায়া হেলু কি আবে সন্তদের কথা উঠবা সংযত শিখুଛୁ এন্ডুଅ ଶଳା ରଙ୍ଗ ବଦଳାଉଛୁ ନାଇଁ ଏ ପାଖରେ ଗୋଟେ ଯାଇକିରି ମାଲ ପଟୁଛୁ ସେ ପାଖରେ ଗୋଟେ ଯାଇ ମାଲ ପଟୁଛୁ ନାଇଁ ଶଳା এই, সত কহ তু সাগর না শ্রবণ আবে ମୁଁ କେତେ କହିବି ଶ୍ରବଣ ବୋଲି ঠিক ଅଛି ତୁ ଯଦି ସାଗର ନୁ ଯା ପଳା ଯା ଏଠୁ ଯା ଯା ପଳା ଯା ଚାଲ ଶ୍ରାବଣୀ ଏମାନେ ଭଲ ଲୋକ ନାହିଁ ଏ, ଭଲ ଲୋକ ବୋଲି ଛାଡି ଦଉଛୁ ନହେଲେ ତୁ ଯେମିତିଆ ଦିଶୁଛୁ ନା ତୋତେ ସିଙ୍ଗଡା ସହିତ ତରକାରୀ କରି ଏମିତି ସାର ତେଣୁଛି ଏଟା বাবু এ বাবু এ বাবা বাবা শীঘ্র আসো সাগর বাবা রে তোর কোন হয়েছে বাবা এ সাগর সাগর দেখিলি বাবা তো বাবাটা এসে রে সাগর এ বাবা তো বাবাটা এসে তো বাবা আসছে রে সাগর ও পোটা তবে কোন হয়েছে তোর সাগর এ বাবা বাবা হ্যাঁ বাবা বাবা তো বাবা বাবা হ্যাঁ বাবা বাবা এ দেখ শামুকা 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 নাই এটা টাকা নাই যে এটা মোর শ্রবণ বাবু সে তো শ্রবণ নয় সে হচ্ছে কি মোর সাগর নাই এ বাপ কইতে এটা মোর শ্রবণ বাবু নাইছে বাবু সাগর নাইছে শ্রবণ শ্রবণ এই বাবা সে বপ সাগর নাইছে বপকে চিনিবারে মুখ ভুল করবি বাবা তো কইতে তো শ্রবণ তো সাগর কইতে বাবা কে কে তোমানে বাবা এমার পরে কে বাবা আর সে তো মো পচারছি মুই কে নাই এ বাবু মুই কে নাই গো আরে হ্যাঁ কে তোমানে এ বাবু সেদিন কথা পাশি গলি কাই গো যেনকে মোকে কথা দিদিল আরে কে তোমানে হাতে চুড়ি পিনাবো কপালে সিঁদুর দেবো আরে ওকে তোর কন্যা বানাবো কথা দিবকে কথা নাই রাখলু গো এ বা দেখো কা বলুছি এ সাগর এ শ্রবণ তুই মতে কইଥିଲୁ মোর ঝিকে আমার ডঙ্গর মন্দিরে নেইকিনা সিঁদুর পিনামি হাতে চুড়ি পিনামি বলি হেলে মোর ঝিকে তুই এতকে জলদি ভুলি যাଉଛୁ আরে ମୁଁ କୋଉ ସମୟରେ କଥା ଦେଇଥିଲି ଆଉ ତୁମେ ତୁମର ପ୍ରଥମ ଥର ପାଇଁ ଦେଖୁଛି କାଣା କହିଲୁ ପ୍ରଥମ କରି ଦେଖୁଛୁ ବାଗ তোজি যে সব সপন নাই দেখিଥିଲା কে গো হাতে চুড়ি পিনমি কপালে সিঙ্গর মাখমি তা সব সপন তারাই গলা ଏ ସାଗର ଏ ଭଉଣୀ ଏସବୁ କଣ କହି ଯାଉଛି ଏ ସାମୁକା ଆଉ ସତରେ ମାନେ ମୁଁ ଜାଣିନି ମାନେ କିଏ ଆଉ ମତେ କଣ ପାଇଁ ସବର କରୁଛନ୍ତି କିଏ সেই যদি সাগরায় তুই নিজে দেখ সে কেন আছে কারা পিন্ধিছে আরে হত এ ମାନଙ୍କର ବେଶଭୂଷା ଆଉ ସାଗର ବେଶଭୂଷା ପୁରା ସମାନ ଲାଗୁଛି ତାମାନେ ସାଗରେ ସବର ପଡି ଅଛି
ଅଥଚ ଆମେ ଜାଣିପାରୁନୁ ନା ୟା ଭିତରେ କିଛି ନା କିଛି ରହସ୍ୟ ଅଛି। ଆଉ ସେ ରହସ୍ୟଟା ବାପା ଝିଅ ଜାଣିଛନ୍ତି। ନିଶ୍ଚୟ ହେଲା ମା ଏସବୁ ମା ମାଲୋ ସେ ଶ୍ରବଣ ହେଲା ମା ସେ ହଉଛି ମୋ ପୁଅ ସାଗର। ନାଇଁ ସେ କଥା ଯଦି ମୁଁ କହିବି ବୋଲି ତୁ ମୁକେ ନ୍ୟାୟ ଦେବୁ ତ? କହିଦେଲ ମା ପ୍ରକୃତ ଘଟଣା କଣ ହେଇଛି କହିଦେ ମା। ଏ ବା ସେଦିନର କଥା କହିଦେବି କାହିଁକ ଦିନକର କଥା ମୁଁ ୟାର ମୋର ବାକିନା ଡଙ୍ଗରକେ ଯାଇଥିଲ ମରୁଆ ଶିକାର କରୁଥାଏ ମୁଁ ଏଇ ରଙ୍ଗ ବିରଙ୍ଗର ପ୍ରଜାପତି ବାଙ୍କ ସାଙ୍ଗେ ଖେଳୁଥିଲି ହେତକି ବେଲେ ବାପକେ ମୁড়ে কাইটা ভাজতা কি জানি মোড়ে রকত বাহারুଥାଏ ମୁଁ ୟାର ମୋର ବାକିନା ଆମର ଘରକେ ଆଣିଲୁ ତାକି ସେବା ଯତନ କଲୁ ଯେତେବେଳେ ଜାଣିବାକୁ ପାଇଲୁ ଯେ ତାର କିଛି ତୋड़ ନାଇଁ ନ ସେଥିଲାଗି ମୁଇଁ ତାକେ ନାଁ ଦେଲି ଶ୍ରବଣ। ସେବା ଯତନ କରବା ଭିତରେ ଭଲ ପାଇ ବସଲି ଦୁହେଁ ଦୁହିଁକେ କଥା ଦିଆ ଦେଇ ହେଲ ହାତେ ଚୁଡ଼ି ଦେବା କପାলে ସିନ୍ଦୁର ଦେବା মোকে তার কন্যা বানাবা ଏବେ ସେ মোকে ନାଇଁ ଚିତବାର ବୋଲୁଛି ମୁଇଁ କା করবে আমি মরিଯିବି ନାଇଁ ମା ସେମିତି କହିବେନି ମା ଠିକ ମା ସିଏ ତ ତମକୁ ଜାଣିନେବା ଚିହ୍ନି କହୁଛି ଆଉ ସେ କେମିତି କଥା ଚାଲ ମା ପୁଣି ତାର ସ୍ତ୍ରୀ ଅଛି ଛୁଆ ଅଛି ଆଉ ତତେ ତ କେମିତି ଗ୍ରହଣ କରିବ ମା ମା ଆରେ ପଚାର ଚେଷ୍ଟା କର ମା! এই এই ছোট এটা বুঝাবো ଖାଇବା କି ସତ୍ୟ ଏ କଣ ଖାଇବ ପୁରା ସାପ ମୋ ପାଖରେ ଅଛି ପୁରା ସାପ ବୁଝାବେ ଏ ବୁଝା ଶଳା ଅବାଗିଆ ପିଲା ଯେମିତି କାନ୍ଦୁଛୁ ନା ରେଙ୍ଗାର ସମସ୍ତେ ଦୌଡ଼ି ଆସିକି ଆମକୁ ବାଟେଇବେ ପିଲା ଚୋର ବୋଲିକିରି ତୋର ଯେତେ କଣ ତୁ ସବୁ ଚୁଟି ଦେବି ବେ କଣା ଚୁଟି ଚୁଟି ଆଜି ଜଟ ହେଇଛି ହେ ଶଳା ମଣିଷ କେତେ ଟେନସନ ଏ ছোট এবারে ସମସ୍ତେ একজୁଟ ହେଲେଣି ଆରେ ଆମର ବିରୁଦ୍ଧରେ କୌଣସି ଷড়ଯନ୍ତ୍ର କରୁନଥିବେ ତ କରୁନଥେବେ କଣ କରି ସାରିଥେବେ ହେଲେ ଶୁଣ କାହାରିକୁ ଛାଡ଼ିବେ କାହାରିକୁ ଛଡା ହବନି ଗୋଟି ଗୋଟି କରି ମାରିବେ କେମିତି ଏହା ମାଧ୍ୟମରେ ଓ ଏଇଟାକୁ ଢାଳ କରି ସମସ୍ତଙ୍କୁ ଗୋଟି ଗୋଟି କରି ମାରିବେ ହେଲେ ଏ ଜିନିଷ ଏ ପାଖରେ ଅଛି ବୋଲି ସେମାନେ କେମିତି ଜାଣିବେ କେମିତି ଜାଣିବେନି କେମିତି ଜାଣିବେ ହଁ କେମିତି ଜାଣିବେ ଏ ଶଳା ଯେତେବେଳେ କାନ୍ଦିବ ସେମାନେ ଜାଣିବେ ଆମ ପୁଅଟା କୋଉଠାରେ ଅଛି ବୋଲି। ସିଏ ତ କାନ୍ଦିବାଟା ବନ୍ଦ କରିଦେଲା କାନ୍ଦିବାରେ କେମିତି କାନ୍ଦିବ କାନ୍ଦିବ ମାର ଶଳା ଓ ମାର ଏ ଶଳାକୁ ମାର ଏ କାନ୍ଦିଲେ ଜାଣିବେ ତାଙ୍କ ପୁଅଟା କୋଉଠାରେ ଅଛନ୍ତି ଓ ମା ମରୁ ମାର ମାର ଶଳା ମାର ଛଡଉ ଦେଇଦେ ମୁଁ ତ ହାତ ଉଠେ ମୋ ଛଡଉ ଦେଇଦେ ବାବା ଛଡ କାଟିବା ଛଡ ଦେଖୁଛି ଛଡ ଦେଖୁଛି ତ ହାତ କରୁଛି ଛଡ କାଟୁଛି ପୁରା ତ କଣ ଶୁଭା ଯାଉନି ଛଡ ଦେଖୁଛି চন্ডাল ছোট দেখুছি আরে হস্ট কর আরে ছোট কাঁদছি দেখতে থাকো তো হাতুছি ছোট ଆମେ ଦେଖିଲୁ ଶଳା ଚିଙ୍ଗୁଡିଟା ନ ଗୁନ୍ଥୁଣ ଶେଉଳ ଗୁଡାକ କେମିତି আরে ছোট ଦେଇଦେ ବାପାକୁ ତ ହାତ ଦେଇଦେ ବାପାକୁ আরে বাজারে তো দে ছোট কাঁদছি ছোট দিতে তো হাতুছি ছোট দিদি ছোট দেখুছি ଆଣ୍ଠା হবে ছোট দেখুছি ଆଣ୍ଠା হবে ছোট দেখুছি ভাই ଏ ଆଣ୍ଠୁ ମାରିକି ବସ হবে ছোট এই କାଥୁବେ
କାନ୍ଦୁ କେତେ କାନ୍ଦିବାର କାନ୍ଦୁ। ଶଳା କଥା ବୋଲେ ଡିଷ୍ଟର୍ବ କରୁଛି ନନସେନ୍ସ। ଏର କାନ୍ଦିଲେ କେମିତି ଏମାନଙ୍କ ଛାତିଟା ଫାଟିବ। ଆଗ ଫଟେଇବା ଲୋକ ମୁଁ ଆଉ ନା ଏଇ ବେଶୀ ଫୁଟାଣି କର ନା। ଅନେଇଲ ସେଇଟା ହେଉଛି ରିମୋଟ ଆଉ ତମେ ମାନେ ହଉଛ ଟିଭି। ବେଶୀ ଯଦି ହୁସିଆରି ଦେଖେଇବ ସୋଲାର ବ୍ୟାଟେରୀ ଖୋଲିକିରି ସୁଇଚ ଅଫ୍ କରିଦିଆଯିବ। ସେତିକି ବେଳେ ପାସୱାର୍ଡ ବି ମିଳିବ ନାହିଁ। ଶଳା ଏ ଛୋଟ ଆଜ୍ଞା ଏ ଶଳା ଶବର କଣ ରଖିଛି? କଣ ରଖିଛି ମାନେ ଆଁ? ଓ ଏବେ ଦେଖ ଆଜ୍ଞା ଦେଖିବ କେତେବେଳେ ତା ଝିଅଟା ତା ପାଖରେ ନେସି ହେଇଗଲାଣି। ଏବେ ଦେଖ। ଶଳା ବାପ ସହିତ ଶଳା ଏତେ ବଡ ହେଲୁଣି ଶଳା ନେସି ହେଇକି ବସିଛି। କାହା ଘରେ ଆଁ? handset ନାଇଁ ନାଇଁ ଥଣ୍ଡା ହେଉଛି ତ। ଏ ଏ ଶବର କଣ ରଖିଛି? ଏ ସମର ଦେଖା ତୁ କଣ ଧରିଛୁ ଦେଖା। ଏ ନେଇଯା ଏବେ ସେଇଟା। ତୋ ଜିନିଷ ଦେଖା ତୋ ଜିନିଷ ଦେଖା କଣ ଧରିଛୁ ଦେଖା। କାला नहीं देखा तो दिन से मेला उठे उठ खत्म भाई उठा से उठा सैटा अच्छा ठोक ସେଇଟା ଦେ ଶଳା ଦେଖା କଣ ଧରି देखावे ଆଉ ଧରିଥିବ ଇଏ ଶଳା ଶଳା ବ୍ୟାକ୍ ସାଇଡରେ ରଖିଥିଲା ଏଇ ଜିନିଷକୁ। सब जानू छा मैं सब जानू छा मैं सब जानू छा मैं ଆଜ୍ଞା କିଏ ଗୋଟେ ମୋ ପଛପଟୁ କଥାବାର୍ତ୍ତା କଲାଣି ଦେଖୁନାହାନ୍ତି ଆଜ୍ଞା ତା ମୁନିଆ ଇଏ ଆପଣ ଆପଣ ପଟରେ ମୁହଁ କରିଛି ଇଏ ଆପଣ ପଟରେ ଫୁଟିଯିବ ଦେଖୁନାହାନ୍ତି। ଶଳା ଏ ଜିନିଷ କୋଉଠି ମିଳିଲା ରେ। ଆଜ୍ଞା ଏମାନଙ୍କ ଦେହ କଣ ଚିକଣିଆ ହେଇଛି। अरे केमिति चिकणिया न हबो एसले जंगल रे रहउछंती बराह घुसुरी मारी खाउछंती केमिति देहटा चिकणिया ସେଥିପାଇଁ ତ ଇଏ ଶଳା ଶବରର ପେଟ ଘୁଷୁରୀ ପେଟ ବୋଲି ଆଉ ବୋପା ମା ଫୁଟି ଫୁଟା ଯିବ ନା ରେ ବୋପା ସଳିତା ଉପରେ ଥିବା କଥା ସେଟା ବେଣ୍ଡ ରହୁଛି ନା ଏ ବୋପା ଯାହା ହେଉ ଜଟ ଏତେ ଦିନ ପରେ ମାରା ଖୋଲିଗଲା ଏତେ ଦିନ ପରେ ଖୋଲିଗଲା ତୋର ମୋର ଖୋଲିଗଲା ଖୋଲି ଯାଇଛି ନାଇଁ ତ ମତେ ଖୋଲା ଖୋଲିଆ ବୋଲି ଆଉ ତୁ କେମିତି ଜାଣିବୁ ମୁଁ ଜାଣୁଛି ତୋର ଖୋଲି ଯାଇଛି ମୋର ଖୋଲି ଯାଇଛି ତୋର ଖୋଲି ଯାଇଛି ମୋ ବିଦ୍ୟାରାଣୀ ବିଦ୍ୟାରାଣୀ ଭାଷା ଖରାପ କରନ୍ତୁ ନାହିଁ ଏପଟରେ ପିଲା ଟେନସନ ଏପଟରେ ବୋମ୍ ଟେନସନ ଏପଟରେ ଶବର ଟେନସନ କେତେ ଟେନସନ କୁ ମୁଣ୍ଡିକି ଆଉ ଖୋଲିଗଲା ବୋଲି ଆଉ ସେଟା ଆରେ ତୋ ଭାଗ୍ୟ ଖୋଲି ଯାଇଛି ମୋ ଭାଗ୍ୟ ତୋ ଭାଗ୍ୟ କଣ ଆପଣ ଭଗବାନ ହାଁ? ଭଗବାନ ମୁଁ ଜାଣୁଛି ତୋ ଭାଗ୍ୟଟା ଖୋଲିଗଲା କେମିତି ଖୋଲିଗଲା କେମିତି ଖୋଲିଗଲା ହଁ? ଏପଟେ ଅନା ସେପଟେ କିଛି ନାହିଁ ଏପଟେ ଓହୋ ଛନ ଛନିଆ ଭାଜି ଶାଗ ଆଉ ଇଏ ଗାଈ କାହାର ଭବିଷ୍ୟତରେ ହେବ ତୋର ବିନା ବାଛୁରୀ ଗାଈ ତୋର ବାଛୁରୀ ଅଛି କି ନାହିଁ ମୁଁ କେମିତି ଜାଣିବି ବୋଧେ ବାଛୁରୀ ବୋଧେ ଅଛି ଆଉ ତା ପାଖ ସ୍ଥଳୀକୁ ଦେଖିଲେ ଜଣା ହେଲେ ଶୁଣ ଏହାରି ସହିତ ମୋରି ସାମ୍ନାରେ ଆଜି ନାଚି ୟାରି ସହିତ ମୁଁ ଡ୍ୟାନ୍ସ କରିବି ତା କାନ୍ଧରେ ହାତ ଦେଇକି ତା କନ୍ଦାରେ କନ୍ଦାରେ ନୁହେଁ କାନ୍ଧରେ ୟାକୁ କନ୍ଦା ହଉଛି କି କାନ୍ଦ ହଉଛି ମୋ ବିଦ୍ୟାର ମୁଁ ଜାଣିପାରୁନାହିଁ ମୋ ବଙ୍ଗଲା ଏ ଛଟକି ଛଇ ଛଇଳି ରାଧା ଉଠବେ କାହିଁ ମୁହଁଟାକୁ କରୁଛି ଉଠିବୁ ନା ନାଇଁ ଆଜ୍ଞା ଡାଲମା ଟା ଟିକେ ଅଧିକ ଠେସି ଦେଇଛି ଓ ସେଥିପାଇଁ ଉଠିବା ପାଇଁ କଷ୍ଟ ହେଉଛି ଆଁ? ଉଠବେ ଉଠେଇ ଦିଅ ଉଠିବୁ ନା ନାଇଁ ଉଠେଇ ଦିଅ ଶୁଣୁ ଏ ଜଟ ସହିତ ଆଜି ମୋରି ସମ୍ମୁଖରେ ନାଚିବୁ ମୁଇଁ ନାଇଁ ନାଚି তোর কথা নাই মানে ତୋର ବୁହା ଯେ ନାଚବା ତୁଇ କାଣା ନାଇଁ ନାଚୁ মোর বাপ বি নাই নাচে মুই বি নাই নাচি ଉড়େଇ ଦେବି ଦେଖ নাই নাচি মুই ନାଚିବୁ ନା ନାଇବେ নাই নাচে ନାଚିବୁ ନା ନାଇବେ নাই নাচে মুই নাচি
ଇସ୍ ଏମିତି ଦେଖ ନାଲୋ ମତେ ନାଜ ମାଡୁ তোকে নাই দেখবার গো তো ছোটা গোড় কি দেখুছে ଶଳା ମୂଳରୁ ତୁ ମୋ ଜିନିଷକୁ ଦେଖୁଛୁ ଏ ପର୍ଯ୍ୟନ୍ତ ମନ ବୁଝୁ ନାହିଁ ତୁ ଗୋଡକୁ ଦେଖେ ମୁଡକୁ ଦେଖେ ଯାହାକୁ ଦେଖ ମୁଁ ରେଡି ଆଉ এটি কহ কি নাই হক গোটে গোটে তো ভাঙিছে না মো সঙ্গে যদি নাচু পেলে আর গোটে বি ছাড় খাই ଯିବା ଆଜ୍ଞା ଇଏ କଣ ଗୋଡକୁ ଛାଡ ଖାଇବ କହିଲେ ଖେଳଟା ଦେଖେଇ ଦେ ମୋର ତ ପୁଅ ମୋର ତ ହେଲେ କଣ କରିବା ଆଜ୍ଞା ଗୋଟାଏ ଗୋଡ ନାହିଁ ବି ଟେନସନ ଏବେ ପଞ୍ଚ ଇନ୍ଦ୍ରିୟରୁ ଶଳା ଗୋଟିଏ ଇନ୍ଦ୍ରିୟ ସିନା ଗଲା ଆଉ ଚାରିଟା ଇନ୍ଦ୍ରିୟ ତ ସବଳ ଅଛି ଏଇଟା ତ ମେନ୍ ଇନ୍ଦ୍ରିୟ ଆଉ ଦେଖୁନାହାନ୍ତି ମେନ୍ ଇନ୍ଦ୍ରିୟ ତ ଗୋଟାଏ ସାଇଡରେ ନସି ଯାଇଛି ଆଉ ଯାହା ହଉ ଏତେ ଦିନ ପରେ ଖୋଜା ଖୋଜି କଲା ପରେ ଏ ରେଙ୍ଗାରେ ଗୋଟେ ବୁଢୀ ସୁଡି ଆଡଜଷ୍ଟ କରିବି ବୋଲି ଭାବୁଥିଲେ ଶଳା ବୁଢୀ ସୁଡି ଗୋଟେ ପଟେଇ ପାରିଲେ ନାହିଁ ସବୁ ତ ଖାଲି ହେଇଗଲେ ବୁଢୀ ସୁଡି ତ ପଳେଇ ଗଲେ ଆଉ ସକାଳୁ ସକାଳୁ ଗୋଟେ ଛନ ଛନିଆ ଭାଜି ଶାଗ ପାଇଗଲି ଆଉ ଆରେ ଆଜି ମତେ ମିଳିଗଲା ମୋ ମନ ମୟୁରୀ ଧରି କରି ଏବେ ଦେବି ପେଟ ସାଟ ଚିରି ବହୁ ଦିନୁ ଖୋଜି ଖୋଜି ପାଇଲି ତୁମକୁ ଆଜି ତୁମେ ମୋର ଗୁଡା ଫୋଏରି ଭାଷା ଖରାପ ହେଇ ନା ତୁମେ ମୋର ମନ ମୋଏରି ପି এই ছোটা তোকে হাপর মারুছে কাইকু କଣ କହିଲା ଆଜ୍ଞା ଇଏ ହାପର ମାରୁଛି କହିଲା ତା ଭାଷା ତୁ ବୁଝିବୁ ମୁଁ ବୁଝିପାରୁ ହଁ ତାକୁ କୁଣ୍ଡଉଥବ যে ছোটা গো ମୋ ସଙ୍ଗେ ନାଚୁ ବୋଲି ବେଶୀ ଦୁଃଖ ବାଗୋ କଣ ଦୁଃଖିବ ମାରଣ ମୋ ମୁଣ୍ଡ তো ছোটা ଗୋড় ଦୁଃଖ ବାଗୋ ତା ମାନେ ତୁ ଗୋଡର ଡ୍ୟାନ୍ସ କରୁନୁ ହାତର ଡ୍ୟାନ୍ସ କରୁଛୁ ଆଜ୍ଞା ଅନେଇଲେ କେତେ ଟେନସନ କଥା କର୍ତ୍ତା କଲା ଇଏ ମତେ ଅନେଇଲେ ମୁଁ ସ୍ତ୍ରୀ ଖୋଜି ଖୋଜି ଅନ୍ତ ସନ୍ତ ଗୋଟାଏ ବି ପଟେଇ ପାରିଲି ନାହିଁ ସବୁ ତ ସୁଇଚ ପାସୱାର୍ଡ ଲାଗିଛି ଆଉ ଖୋଲିବାର ଚାନ୍ସ ନାହିଁ ଦେଖୁନାହାନ୍ତି ଇଏ ପାସୱାର୍ଡ ରେଡି ଥିଲା ଓହୋ କି ଭାଗ୍ୟ ମୋର ଥଣ୍ଡା ଦିନରେ ପାଇଗଲି ଜିନିଷ ଆଉ ମୁଣ୍ଡ ପିଟି ଦେବି ଆଉ ତେଣୁକରି ଅନେଇଲ ଭଲ କି ଜମେଇକି ବାଡେଇବି ନହେଲେ ତୁମ 2-3 ଜଣର ବ୍ୟାଟେରୀ ଖୋଲିକି ତୁମକୁ ବି ସୁଇଚ ଅଫ୍ କରିଦେବି ମୁଁ ବହୁତ ଟେନସନ ଅଛି ଆରେ ଦେଖୁଛ କଣ ମଜା କବିତା କଣ ଆଜ୍ଞା ଆଜ୍ଞା ଇଏ କହୁଥିଲା ଆଜ୍ଞା ବିନା ବାଛୁରୀ ଗାଈ କହୁଥିଲା ଆଜ୍ଞା এটা গাই নো মহিষী କାଇଁଟା ଭାବଲୁକୁ ଡୋଙ୍ଗର ତଲେ ନାହିଁ ମୁଇ ଗୋଡକେ ପୁରା ଚୁନ୍ଦି ଦେମି ହଁ ଗୋଡକୁ ଚୁନ୍ଦିବୁ ୟାକୁ ମୋ ସ୍ତ୍ରୀ ବୋଲି ଭାବୁଥିଲି ଆଜ୍ଞା ଇଏ କେତେବେଳେ ହବ ମୋ ସ୍ତ୍ରୀ ମୁଁ ୟାର ସ୍ତ୍ରୀ ସ୍ୱାମୀ ନମସ୍କାର ମତେ ଗ୍ରହଣ କରନ୍ତୁ ସ୍ୱାମୀ ଦରକାର ନାହିଁ ଆଜ୍ଞା ଏ ଭଳିଆ ଏଣ୍ଡରା ଚଣ୍ଡୀ ମାଇକି ନା ଆପେ ବଞ୍ଚିଲେ ବାପର ନା ଏ ସାବୁକା ଆରେ ଉଠ ଆରେ ପୁଅଟାକୁ ନବନି ହଁ ନାଇଁ ପୁଅଟାକୁ ନବନି ଆରେ ଆସ ଆରେ କାହିଁକି ଭୟ କରୁଛ ନା ବଡ ଆସ ପାଖକୁ ଆସ ପୁଅଟାକୁ ନିଅ ଆରେ ନିଅ ନା ଶୁଣ ଗୋଟିଏ ସର୍ଟରେ ପୁଅଟାକୁ କି ସର୍ଟରେ ଏବେ ସଲା ମୁଁ ତୋତେ ଏକ ତରଫା ଭଲ ପାଇ ବସି କଣ ମୁଁ ଭୁଲ କଲି ଆରେ ମୁଁ କଣ ତତେ ଭଲ କହିଥିଲି ନାଇଁ ମୁଁ କଣ ଭୁଲ କଲି ହଁ ତୁ ଭୁଲ କରିଛୁ ଥରୁଟିଏ ମୋ ମନ କଥା ବୁଝିପାରିଲୁନି
ଆରେ ଥରୁଟିଏ ମୋ ମନର ଆଭାସ ଚିହ୍ନି ପାରିଲୁନି। ହେଲେ ଶୁଣ, ଆଜି ଏ ସମସ୍ତଙ୍କ ସମ୍ମୁଖରେ ମୋ ଦି ଗାଲରେ ଦିଟା ଚୁମା ଦେବୁଲ। ଛୁଆଟା ତ ହାତରେ ଅଛି ବୋଲି ଯାହା କର୍ତ୍ତା କରୁଛି ନାଇଁ ଭଲ ଲୋକ ଛଡେଇ କହୁଛି। ଶାମୁକା ସହିତ ମୋ କଥା ହେଉଛି। ଶଳା ତୁମ୍ଭମାନଙ୍କ ଛାତିଟା ଫାଟି ଯାଉଛି। ଆଉ ଏଇ, ମରିବୁ ଶଳା। ଆଗ ୟାକୁ ମାରିଦେବୁ। ତୋତେ ଆଗ ଇଏ ଶଳା ତ ସବୁ ସାଇ ତୁ ନ ମଲେ ଏ ଶାମୁକା କେବେ ମୋର ଖାଇ ଆରେ ମତେ ବୁଝି ମାରତେ ଆଗ ତୋତେ ମାରିବି। ଆବେ ତାପରେ ତୋତେ ମାରିବି। ତୋତେ କଣ ଛାଡ଼ିବି? ମତେ ମାରତେ ଶଳା ସବୁ କାର୍ଯ୍ୟରେ ବ୍ୟାଘା ସୃଷ୍ଟି ମତେ ମାରତେ ସେ ଛୁଆଟା ଆଗ ତୋତେ, ତାପରେ ତୁ, ତାପରେ ୟା ନାଇଁ ନାଇଁ ଖାଇବି ନାଇଁ ମାରିବି। ପାପ ଲାଗିବ ମରିବୁ ବେ, ମରିବୁ ବେ ଶଳା। ଛାଡ଼ିବିନି ବେ। बागो ए बा आज तो चेके काय ହେଲା जिनकी कटा उठी मारी दिली केंता कांदुथिला आज तो चेके काय ହେଲା ए बा तुझी जिन सब सपन नाही देखिथिला की गो हाते चोरी बिनवे कपाले सुंदर वाकवी तसा बुसा पण धाराई गला तसा बुसा पण धाराई ए भूणी सतरे तो मो संग केते भला पाओ सतरे तो मो संग केते भला पाओ जी शेषतरी तो मुझको जो तुम नीचे मर पड़ गया तो इसना तो सागर के पाइलू तो इसना तो को के पाइलू हेले मोनी मोर साबर बाबू के नाई पाई हाथे चोरी नाई बिंदु ए भूणी तो इच्छा निश्चय पूर्ण बड़ो तो सबटा को निश्चय पूर्ण करबी ए सागर सम्मुख आज बाप झील पाई बोली मु तुमको फेरी पाई आज बाप झील पाई मो मो पुओ को फेरी पाई एते सब हेला पर भी तमे पर बोर सिचुएशन पूर्ण करबनी निश्चय पूर्ण करबी सम्मुख सबड़ इच्छा ठीक निश्चय पूरण करी हाँ सागर तेरे नियम हाथ शखा आ नियम मथार सिंदूर पिंधे दियो से भोले को आ शेष पूर्ण कर दियो सागर ता शेष पूर्ण कर दियो बड़े मुझे कोई समय कथा देती मुझे मन श्रावणे ठीक बुझे पाचे श्रावणे तू मत कितने भल पाउलु बोली श्रावणे तू मत क्षमा कर दबु श्रावणे तू मत क्षमा कर दबु श्रावणे तू चाहता मधुर सखा मधुर सिंदूर पिंधे बोले श्रावणे तो इच्छा ठीक मु निश्चय पूरण करी श्रावणे तो इच्छा ठीक मु निश्चय पूरण करी सरे मिछे मिछे का कढ़े सरे सम्मुख खेल जे आवर
না তোমার না তোমাতে সিন্দুরা কপালে সিঁদুর দিল মুখে তোची हाती चोरी पिल्ला कपाले सिंदूर माखला तोची चेंदूर पाकी गो तोची तपन पुरायला ग पागो न तोने मोरा नमो तोरा न तोने मोरा नमो तोरा आ मोर गोटे बोली थी हेले हेले आज मते से चारी करी बोला ଛାଇ ବାବା ସବା ବାବା ସେମିତି କଣ ଆପଣ ସେମିତି କୁହନ୍ତୁନି ବାବା ସବା ବାବା ଆଜି ଶ୍ରାବଣ ସ୍ନାମକୁ ଛାଡ଼ିକି ଚାଲି ଯାଇଛି ହେଲେ ସାମଗ୍ରୀ ଆପଣଙ୍କ ଝିଅ ନୁହଁ ସବା ବାବା ଆଜି ଦିନଠୁ ଆପଣ ଏ ସାମୁକା ରାତିରେ ଶ୍ରାବଣକୁ ଦେଖିବେ ଆଜି ଦିନଠୁ ଆପଣଙ୍କ ସେବା ଯତ୍ନ ମୁଁ କରିବି ଆପଣଙ୍କ ଭଲ ମନ୍ଦ ମୁଁ ବୁଝିବି ଆଉ ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି ବାବା ଆପଣଙ୍କୁ ସୁଖ ଦୁଃଖର ସାଥୀ ମୁଁ ହେବି हेले मोर जी श्रावणी के कारण दीदी तनु कोलजा टावल का सारी के ସେମିତି କୁହନି ବାବା ସେମିତି କୁହନି मार श्रावणी ଆପଣଙ୍କୁ ଧୈର୍ଯ୍ୟ ଧରିବାକୁ ହବ ବାବା मुई भी तोर पाके आउचे रे मां ସବର ବାବା ସବର ବାବା मुई भी तोर पाके ସବର ବାବା ତମର କିଛି ହବନି ସବର ବାବା ତମର କିଛି ହବନି ବାବା ତମର କିଛି ହବନି ସବର ବାବା ତମର କିଛି ହବନି ଆମେ ଅଛୁ ନା ବାବା ସବର ବାବା न तमे मोरा नमो तोरा ସାଗର ବାବାରେ ସବୁ କଣ ହେଇଗଲା ଦେଖୁ ଦେଖୁ ଆଖି ଆଗରେ ଦିଟା ଜୀବନ ଚାଲିଗଲା बाबा ଆଜି ମୋ ପାଇଁ ବୋଲି ଆଜି ଏଇ ବାବୁଜଙ୍କ ହସଖୁସିର ପବନ ନ ସରିବା ପୂର୍ବରୁ ଚାଲି ଆସିଲା ସେଇ ଦୁଃଖର ଶ୍ରାବଣ ହେଲେ ବାବା ଏମାନଙ୍କ ଯେ ଅବସ୍ଥା କରିଛି ବାବା ସେମାନଙ୍କୁ ମୁଁ କେବେ ମଧ୍ୟ ଛାଡ଼ିବିନି ବାବା କେବେ ମଧ୍ୟ ଛାଡ଼ିବିନି ବାବା। ବାବା ସେମାନେ ମୋ ହାତରେ ପହଞ୍ଚେଇଛନ୍ତି ନା ସେମାନଙ୍କୁ ଯେମିତି ହେଲେ ଖୋଜି ନିପାତ କରିବା ହେଲେ ବାବା ଆମ ପାଇଁ ବାବୁ ଯେ ଜୀବନ ଦେଇଛନ୍ତି ତାଙ୍କର ସବୁ ସତ୍କାର ସାରି ଚାଲିଯିବା ସେ ନରହତ୍ତା ମାନଙ୍କୁ ଖୋଜିବା ପାଇଁ ଚାଲ ବାବା ସମୟରେ ଖେଳ ଚାଲ ଆଉ ବିଳମ୍ବ କରିବାନି ঠিক আছে বাবা আজ ঢোল গাইবে রাস্তা মর তবে জীব তম বাটে মো জীবি মো বাটে পহଞ୍ଚିବା ঠিকଣା ଅଲଗା ଆମର ତମେ ନା ମୋ ଭାଗ୍ୟରେ ମୁଁ ନାହିଁ ତମ ଭାଗ୍ୟରେ ଆଜିଠୁ ଅଲଗା ରାସ୍ତା ମୋର
ন ତମେ ମୋର ନମ ତୁମର ন ତମେ ମୋର নম তুমর এটা তো সেই সাগরটাকে মারু মারু সালা সেই সবরি ঝিও পেটরে বাজি গলা ସବୁବେଳେ ତୁମେ ସକ୍ସେସ୍ ମତେ ଯଦି ଦେଇଥାନ୍ତ ଗୋଟାଏ ବେଳେ ସଫା କରିଦେଇ ଥାନ୍ତି এবারে এবারে আমাকে এটা রখাই দেবে ରଖେଇଦେବେ চল পড়াইবা କୁଆଡେ କୁଆଡେ পরে রাজ্য ছাড়ি পড়াইবা ରାଜ୍ୟ ଛାଡି ଆଉ କୁଆଡେ ଯିବା ଆଜ୍ଞା এই সীমান্ত সারি ছত্তিশগড় পড়াইবারে ଛତିଶଗଡ଼ ওড়িশা ছাড়ি পড়াইবা ଆପଣ ବହୁତ ଇଚ୍ଛା ଆଉ କେମିତି ଟେନସନ ରହିବି ଆଜ୍ଞା ସେ ଟେନସନକୁ ଦେଖିଲା ବେଳକୁ କଥା ଗୋଟେ ବଡ ମନେ ପଡୁଛି କହିଦେବି ମାନେ କଣ ମନେ ପଡୁଛି ଆରେ ଗୋବିନ୍ଦ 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 ବୋତଲୁ ଢାଲୁଥିଲୁ ମଦ ସେଇ ମଦକୁ ପାନ କରି ବୋଲାଉଥିଲୁ ଗୁଣ୍ଡାଗିରି ଜୀବନେ ହେଲୁ ଆମେ ଗୁଣ୍ଡା ଏବେ ବାହାରିବ ରେ ଲେଣ୍ଡା তোর সেই প্রবচনটা থাও সেই রাজার স্বর্ণ অলঙ্কার তো পাখরে ছিল ଥିଲା হ্যাঁ সেটা এবে সেইটার এ পাখ পড়িব সলা নূয়া পড়ারে বিক্রি করতে সলা এপটে ଦେଇକି পড়াইবা ଆପଣ ପରେ ରାଇଜର ରାଜା রাজার সলা বাহারি গলানি মজা ଗଜା ବାହାରି ଗଲାଣି গজানু এবে মজা এ চা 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 এଠି হবে আর ଆଉ ସେଇଟା ନାହିଁ ଆପଣ ରାଜା କଲା ଦିନ ମଦ ମାଂସ ମୁଁ ତ ନିଜେ ଯୋଗାଡ଼ କରିଦେବି এবে আর ଆପଣ କିଏ ଆପଣ କିଏ ଆପଣଙ୍କୁ ଆଜି বে সলা তো দেখিবা জিনিস খারাপ আছে ନା ସବୁ ଠିକ ଅଛି ଆପଣ କିଏ ମୁଁ ଆପଣଙ୍କୁ ଜାଣି ନାହିଁ କି ଚିହ୍ନି ନାହିଁ ଆପଣ মতো চিনি ନା নাই না মতো চিনি সলা ওরে দেখ বিজয় দেখ কি আসছে চিঠি পারছো দেখ ওড়িশা মহারাজ মোর ভূমিষ্ঠ প্রণাম ঘেরা ଆଜ୍ଞା ପ୍ରମାଣ ଇଏ আমার ভুল হয়ে যাইছি ପ୍ରଣାମ আমাকে ক্ষমা করে দিও তো মহারাজ কোটা মহারাজ আরে এটা এটা মহারাজ হ্যাঁ আরে এইটা গোটে দাଣ୍ଡର ভিকাରୀ কে কইলা এইটা গোটে ভদ্র পাগଳ কে কইলা ভূত কইଥିଲା মনে পকাবে এটা হচ্ছে আমার মহারাজ কোটা মহারাজকে চিনিবারে মোর কেবে ভুল হয় বহুত চিনিবা লোক হবো এই, তু কিয়ে তু কিয়ে তু কিয়ে সব তাই মোক কিয়ে জানিছু সেই সবু কার্যরে ছড়া তো ষণ্ঢ পুরো হ্যাঁ কিয়ে বে ছড়া তো চম্বদুক্ত হ্যাঁ চাপ ভাই মো কিয়ে কই দিও दिग्विजय देख ठाकुर की विचित्र लीला अरे गंगा नदी रे पाद खसी भासी जाइथिया मो भाई को फेरी पाइछि ହେଁ ए होछि मो साना भाई जाजत केसरी ସାନ ବାବୁ ପ୍ରମାଣ ସାନ ବାବୁ। ପ୍ରମାଣ নমস্কার ନମ আমি আপনাকে চিহ্নি পারিলুনি নমস্কার। ସେଥିପାଇଁ ଆପଣଙ୍କୁ ভুল মাগুଛୁ আজ্ঞা। ক্ষমা କରିଦିଅ কাই ভুল মাগিছ মহারাজ ମୋର ভুল ହେଇଯାଇଛି নাই নাই কিয়ে কোন ভুল করিছ ଆମେ ଏ ରାଜ୍ୟର ଜମା ରହିବୁନି নাই আরে তোমাকে মু তোড়ি ଆମେ ପଳେଇବୁ। নাই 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 আরে শুনা মহারাজ নথিবা সমୟରେ ভুল ହେଇଯାଇଛି କାନ ଧରି ବସୁଠୁ আরে কায়ো আরে কি বড়িছ আরে শুনা মহারাজ নথিবা সমୟରେ রাজ্যটা সুপরিচালিত করছ তেণু মহারাজ খুশি তোমাকে পুরস্কার দেবে ভাই এইটা ধরিল ଆଉ বড় বড় পুরস্কার দিও ମୁଁ এଠି ଅଛି ଶୁଣା ଯିବେ କୁଆଡେ ନା ଆବଶ୍ୟକ ନାହିଁ ପୁରସ୍କାର କାହିଁକି କାହିଁକି ଆମେ ରାଜ୍ୟ ଛାଡି ପଳେଇବୁ କାହିଁକି পুরস্কার নবনি হ্যাঁ এতে পুণ্য কাম করিছ এতে ভালো কাম করিছ পুরস্কার নবনি ভাই দিও দেখুছ কর মরিছি ତରେ ମାରିବ ନା କଣ ये बुआ जनता मार के देखी देला के पाड़ भारी जीवर ଆଉ ରହିବି ନାହିଁ ଏ ରେଙ୍ଗରେ ରହିବି ନାହିଁ ମୋର ବ୍ୟାଙ୍କ ବାହାର କରିଦେବେ ଏମାନେ ପଳେଇବି ରହିବି ନାହିଁ ରେ ବାପା ମାପେ ବଞ୍ଚିଲେ ବାପର ନା ମୁଁ ଦେଖିଲି ଆପଣ ପଛପଟା ଫୁଲିଗଲା ওরে পড়ছি ମୁଁ ପଳେଇବି পড়ছি ପଳେଇବି ଆଉ যাও না ହଁ, চা ଏଥର ବନ୍ଦ ହଉନା ଯା। ଲୁଗା।
জট পাইলু করে বাট বাଟ তো পাইଥିଲି ছোটটা ভাট এপটে যাউনু এপଟେ ଯିବି ହେ ଆମେ କଲା ହାଣ୍ଡିଆ হ্যাঁ যা মারি যা যা মারি যা যা মারি যা যা জট ଆଉ ନାହିଁ ରେ ବାଟ ଏଇଟା ତ ବିରାଟ ବଡ ଫାଟ ମୋଟା ତା ଯାଇକି ଫାଟ ମୁଁ ଦେଖେଇବି ବାଟ ଭାଇ କଣ ଭୟ ଲାଗୁଛି হ্যাঁ ନା ନା ଭୟ ଲାଗୁଛି ମୁଣ୍ଡଟା ଗୁଜାଇଛି এইটা କଣ କଣ ଏଇଟା କଣ ସେ ଦିନଟା ଭାଇ ନା ସରି ଆଜ୍ଞା ମୁଁ ଇଏ ଦିନ କଣ ତ ମୁଣ୍ଡ କାଟିବି ବେ ଭୟ ଲାଗୁଛି ଶାଗ ଧଇଲେ ଏଟା ଆଉ ଅଛି ନା ଯେ ମାଡ ଫାଟ ହବନି କୋଉଥିରେ ମାରିବି ରେ ମାଡ ନାହିଁ ବୋଲେ ଟେନସନ ଆମ ଭାଇଟା ଏଠିକା ନା ତ ଟିକେ ସଜା ସୁଜି ହେବି ମୋ ବିଦ୍ୟାଳୟ ପିଟିବେ ନାହିଁ ତ ବିଦ୍ୟାରାଣ ପିଟିବିନି ରେ ବିଦ୍ୟାଳୟ ତ ବିଦ୍ୟାରାଣ ପିଟିବିନି ମାଡ ନାହିଁ ବୋଲେ ଭୟ କରିବା ନାହିଁ ଆମ ଭାଇଟା କାହିଁ କୁଆଡେ କାହିଁ ଗୋଟେ ଅଙ୍କା ଫଙ୍କା ହଉଛି କହିଲୁ ଭଗବାନ ତ ସେ ଭଳିଆ ତିଆରି କରିଛନ୍ତି ମୁଁ କୋଉଠି ଠିକା ଜଟା କଣ କହୁଥିଲି କି ହଁ ଜଟା ନା ଟିକେ ଅଧିକା ଠେସି ଦେଲେ ଆସିଗଲେ ହରେ ଦିଗ୍ବିଜୟ କେତେ ଦିନ ଏମିତି ବଞ୍ଚି ରହିଥିବୁ ଆଉ ଲୋକଙ୍କର ହସ ଖୁସି ଫଗୁଣରେ ଭର୍ତ୍ତି ଦୁଃଖରେ ଶ୍ରାବଣ ମାନୁଛି ମହାରାଜ କଣ ଭୁଲ କରିଥିଲେ ତୋର ମାନୁଛି ମୁଁ ଆରେ ମୁଁ ଗୋଟେ ପାପି ଆରେ ପାପି ତ ନୁହେଁ ମୁଁ ଗୋଟେ ମହା ପାପି ହେଲେ ସାନ ବାବୁ ମୁଁ କଥା ଦଉଛି ନିଶ୍ଚୟ ମୋ ପାପର ପ୍ରାୟଶ୍ଚିତ କରିବି ତୁ କଣ ପାପର ପ୍ରାୟଶ୍ଚିତ କରିବୁ ମୋ ପାପର ହାତରେ ମରିବୁ ମୋ ପାପର ପ୍ରାୟଶ୍ଚିତ କରି ସାରିଲା ପରେ ମୋତେ ଯାହା ଶାସ୍ତି ଦବାର ଅଛି ଦବ ମହାରାଜ ମୋତେ ଥରୁଟିଏ କ୍ଷମା କରିଦଉଛୁ ଏ ସାଗର ବାବୁ ମୋତେ ଥରୁଟିଏ କ୍ଷମା କରି ତତେ ପୁଣି କ୍ଷମା ତୁ ଯୋଉ ଭୁଲ କରୁଛୁ ସେ ଭୁଲ କୌଣସି କ୍ଷମା ମାନୁଛି ମୁଁ ଭୁଲ କରିଛି ହେଲେ ଥରୁଟିଏ କ୍ଷମା କରିବନି ମତେ ଛାଡି ଦିଅନ୍ତୁ ଆଜ୍ଞା ମୁଁ ଏ ସାମୁକା ତୁ କୁଆଡେ ଯିବୁ ଏ ମା ସାମୁକା ଭୁଲ ହେଇଯାଇଛି ଚଣ୍ଡାଳ କ୍ଷମା କରିଦିଅ ଭଗବାନ କ୍ଷମା ଦେବେ ଓ ସାମୁକା ଆଜ୍ଞା ସେ ମାନୁଛି ଏ ସାନ ବାବୁ କଣ ପାପର ପ୍ରାୟଶ୍ଚିତ ବାପାଙ୍କ ଗୋଡ଼ ଧରୁଛି ତୁ ବକଡ଼ ଧରିବୁ ଥରୁଟିଏ ଆଜ୍ଞା ମୁଁ ତ ଥରୁଟିଏ କ୍ଷମା କରିଦିଅନ୍ତୁ ମୋ ପାପର ପ୍ରାୟଶ୍ଚିତ ମୁଁ ନେଇ ତୁ ମୋ ହାତରେ ମରିବୁ ସେଇ ସାନ ବାବୁ ମୁଁ ଆପଣଙ୍କ ଗୋଡ଼ ଧରୁଛି ବଡ ଭାଇ ଭାଇ ୟାକୁ ପୁଣି ନା ୟାକୁ ପୁଣି କ୍ଷମା ଦେଇଯିବ ୟାକୁ ଦାଦା ଭୁକାଡି କରିଥିଲୁ ବେ ଶଳା ଏ ସେନାପତି ଖତମ ମାର ଦେ ଶଳା ଏ ଦିଗ୍ବିଜୟ এক সামত থাকতে করছে হে সামত থাকুছি বেশি আওয়াজ সামত থাকুছি সামত থাকুছি সামক থাকতে বলছি মার দে মারি দে শামুক তোর কিছু করবি এ শামুকা যদি মোর ন হব হারিনু হারি হেবিনি সামত থাকুছি এ শামুকা কেবল ওর ভাই ভাই কাগজ কাগজ মারি দেবি তাই শামুকাକୁ মারি এক সামত তো মারিবি এ জন্মরে সিনে আমার মিলন তোমার পাগল হয়েছে তো কর হেলে আরো জন্মরে আমার মহা মিলনের পর সামু থাকে মারি দেবে ও মারিবে শামুকাକୁ মারিবি ছাড়াই এ শামুকা বাঁচি দিব রে এ শামুকা তার কাছে সাঙ্গ হইবে ছাড় করবে মারি দেবে চাইবে মারি দেবে মারি দেবে ଶଳା ଘର ଭଙ୍ଗା ମଣିଷ
ତୋରି କଥାରେ ପଡି ଆରେ ତୋରି କଥାରେ ପଡି ଯେଉଁ ରାଜାଙ୍କୁ ମୁଁ ଭଗବାନ ବୋଲି ପୂଜା କରୁଥିଲି, ଯାହାର ଅନ୍ନ ଜଳ ଖାଇ ବଢିଥିଲି, ତାଙ୍କର ସେଇ ହସ ଖୁସିର ଫଗୁଣରେ ଭରିଦେଲି ଦୁଃଖର ଶ୍ରାବଣ। ଏବେ କେତେ ଜଣଙ୍କ ଏମିତି ଘର ଭାଙ୍ଗିବ? ଏବେ କେତେ ଜଣଙ୍କୁ ତୋରି କଥାରେ କହି ଶୁଣା ଏମିତି ଘର ଭଙ୍ଗା କାମ କରିବୁ? ଏବେ ତୋ ପରି ଏମିତି ଘର ଭଙ୍ଗା ମଣିଷ ଯେଉଁଠାରେ ଥାନ୍ତି ସେମାନଙ୍କୁ ଏମିତି ଶାସ୍ତି ଆବଶ୍ୟକ। ଶଳା ଘର ଭଙ୍ଗା ମଣିଷ। ମାରିଦେବି ବେ। ମାର ମାର ବେ। ଏ କାଶୀ ରାଜ୍ୟର ରାଜା ତୋରି ପାଇଁ ମୋ ଭଉଣୀଟା ମଲା। ମୋ ପାଇଁ ତୁ ଭଉଣୀ ଯିଏ ଯଦି ମୋ ଭଉଣୀର ନୁହଁ ସେ କାହାରି ନୁହଁ। ଏ ଜଟା ବାକି ଆରେ ତୋରି ପାଇଁ ତ ମହାଭାରତ ସୃଷ୍ଟି। ଆଜି ତତେ ମାରିଦେବି ଆଉ ମୋ ଭଉଣୀର ଆତ୍ମାକୁ ଶାନ୍ତି ଦେବି। ମତେ ଆଉ ତତେ ନ ମାରିଲେ ମୋ ଜୀବନରେ ଶାନ୍ତି ହବନି। ମାରିଦେବି ବେ, ମାରିଦେ। ଦିଗ୍ବିଜୟ, ତୁମେ କଣ କର? ମତେ ବଞ୍ଚେଇକୁ ଯାଇ ନିଜେ ବଲି ପଡିଗଲ। ମତେ କ୍ଷମା କରିଦେବେ ମହାରାଜ, ମତେ କ୍ଷମା କରିଦେବେ। ଆରେ ଯିଏ ଯେମିତି କର୍ମ କରେ ସେମିତି କର୍ମ ଫଳଟା ପାଏ। ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳ ମୁଁ ନ ଭୋଗିବି ତ ଭୋଗିବ କିଏ? ହେ ସାନ ବାବୁ, ହେ ବାବା ସାଗର, ହେ ମା ସାବୁକା, মতে ক্ষমা করে দেব। মতে ক্ষমা। বড় ভাই ভাই আমরা কাইকি মারি লড়ান্তরা ভাগিদারি না তু হ্যাঁ ସେମାନେ ଯେମିତି କର୍ମ କରିଥିଲେ ଠିକ ସେମିତି ଫଳ ପାଇଲେ। ତାଙ୍କ ଭିତରେ ହଡ଼ାକଟା ହେଇ ସେମାନେ ମରିଗଲେ। ହଁ ଭାଇ ଛାଡ଼ ସେ କଥା। ହେଲେ ବଡ ଭାଇ ଭାଇ ଆମ ଜୀବନରେ ସେଇ ହସ ଖୁସିର ଫଗୁଣ ନ ସରିବା ପୂର୍ବରୁ ଆସିଯାଇଥିଲା ସେଇ ଅସରନ୍ତ ଜଳତ ପାଣି ଦୁଃଖର ଶ୍ରାବଣ। ତାକୁ ଆମେ ଗୋଟେ ସ୍ୱପ୍ନ ବୋଲି ଭୁଲିଯିବା ଆଉ ଫେରିଯିବା ଆମେ କାଶୀ ରାଜ୍ୟକୁ। ହଁ ରେ ଭାଇ, କାଶୀ ରାଜ୍ୟକୁ ଫେରି ଯାଇ ମୋ ବନ୍ଧୁ ପୁତ୍ର ସାଗର ଚରଣକୁ କାଶୀ ରାଜ୍ୟର ରାଜ୍ୟ ଅଭିଷେକ କରିବା। ଆଉ ମୋ ଝିଅ ଶାମୁକା ହବ ପାଟରାଣୀ। ତାପରେ ତୋ ଭାଉଜ ବେଦମତୀର ଆତ୍ମାର ସଦ୍ଗତି ନିମନ୍ତେ ଚାଲିଯିବି ମୁଁ ତୀର୍ଥ ଭ୍ରମଣାର୍ଥେ। ଆଜ୍ଞା ବଡ ଭାଇ, ଆପଣଙ୍କ ବିଚାରକୁ ସଦନ ମନେ କରୁଛି। ଯେବେ ଚାଲନ୍ତୁ ବଡ ଭାଇ, ସବୁତକ ଏଠି ରଖି ଚାଲିଯିବା ଆମେ କାଶୀ ରାଜ୍ୟକୁ। ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫଗୁଣ। বদলায় মোড় ফগুড়র অগণরে পশে যায় ঝড়। বেড়ে বেড়ে জীবন বদলায় মোড় ফগুড়র অগণরে পশে যায় ঝড়। অজবনিয়া
অচপনিয়া বাজার লুহর জলে বেপার অচপনিয়া বাজার লুহর জলে বেপার তই বাজা লগায় নিয়া বুঝি হুয়ে আখি কাঁদুছি লুহ সরুনি ভাগ্য মারুছি দেহ মরুনি আখি কাঁদুছি লুহ সরুনি ভাগ্য মারুছি দেহ মরুনি